ଚୁପ୍ କର। ହଦରେ ଶେର୍। ଇଟା ତ ସେ ବକ୍ସମା ଭଞ୍ଜା। ଓହୋ। ହେଁ? ଇନ୍ତା କୀର୍ତ୍ତନ କରସନ୍ ବକ୍ସମା ପାର୍ଟି। ବଢିଆ, ବଢିଆ। ଓହୋ। ତୁମର ଦ୍ୱାରା କୀର୍ତ୍ତନ ନା ହେବାର ଭାଇ, ତୁମେ ଷଣ୍ଢ ବଲଦରେ ଗିନ ଆର୍ ଗାଁ ଗାଁ ଗୁଁ ଗୁଁ ନାତିଆ ବୁଲାବ ଯୋ। ହଁ। ରୁଆ, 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 ରୁଆ। ହଁ, ହଁ, ହଁ। ଏ ଭଞ୍ଜା, ଶୁନ ତ। ଏ ବାଘା, ଯେନ୍ ଡ୍ୟାନ୍ସ ପକେଇ ଦଉଛ। ବଢିଆ କୀର୍ତ୍ତନିଆ, ବଢିଆ କୀର୍ତ୍ତନିଆ। ବୋଲେ ତୁମର ଅଣ୍ଟା ନାଇଁ ମଲକିବା। ଇ ଯେନ୍ ନାଚ୍ ନାଚ୍ ଡ୍ୟାନ୍ସ ମାନେ ଗୁଟେ ଗୁଟେ ଦେଖଉଛ, ତୁମର ଅଣ୍ଟା ନାଇଁ ମଲକିବା। ଗୁଟେ କାମ କର, ହେତି ଗିରିସ୍ ଟିକେ ଲେପି ଦିଅ, ସନ୍ଦିବା। ହଁ। ବୁଝଲୁ? ଆର୍ ତୁଇ ରେ ବାବୁ ମୁନକୁତନୁ, ତୋର ଥି ଗୁଟେ କାମ କର, ବୁଢା ମୋବିଲ ଦେ ଦେ। ବିଲକୁଲ ଛନଲି ଛନଲି ଯାଉଥିବା। ହଁ। ଆଜ୍ଞା, ମନ୍ତ୍ରୀ ସତ୍ତା ଥିଲେ ରଜାର ଆଡ଼େ କଥା ହେବା। ହଁ, ହଁ। ଯେନ୍ ବାଦ୍ୟ ନାଇଁ ବଜେଇ ଦଉଛୁ। ହଁ, ହଁ, ହଁ। ଇ ସବୁ କାଫି ମାନେ ଚିଲ୍ଲି ଫାଟ ଧରିଦେଲା ନବ। ଯେ ଭଞ୍ଜା, ଶୁନ ତ। ହଁ। କେନ୍ ଶ୍ଲୋକ କହେଲା ବେଲେ ଆଜ୍ଞା, ହଁ। ଯେନ୍ ବାଭନ୍ ବେଦ ପଢି ନାଇଁ ଜାନେ ଦେଖବେ। ହଁ। ଯେ ଖଟୁଆଲ କେ କୁଟ ନ। କେନ୍ ବହି ପ୍ରମାଣ ଅଛେ ଶ୍ଲୋକ କହୁଥିଲା ମୋର୍ ଦଦା ଯେ। ହଁ। ସେଥି ଫେର୍ ମୁଇଁ କହିଦେଇଥିଲି, ଯେତେବେଲେ ଗଣେଶ ବାବାଙ୍କୁ ମାତା ପାର୍ବତୀ ଆବିର୍ଭାବ କଲେ, କେନ୍ ନଦୀ ନୁ ଜାତ କଲେ ବୋଇଲେ କାଁ କହୁଥିଲା ବାବୁ? ମଞ୍ଚୁକି ନଦୀ। ହଁ। ଲୁକେ ଗଙ୍ଗା କହେସନ୍। ହଁ। ଏ ଭାଇ, ପୁରାଣ ଅନୁଯାୟୀ କଥା ମାନେ କହ, ଏନ୍ତା କଥା କହ, ଏନ୍ତା କଥା କହ ଯେ କିହେ ନାଇଁ କହୁଥିବାର କଥା ଝୁଟ। ଝୁଟ। ଏନ୍ତା ଠାନା ବସ ଯେ ବି କିହେ ନାଇଁ କହୁଥିବାର କଥା ହଉ। ଝୁଟ। ତମେ ତ ଯଦି ଯାଇକରି ନାଲି ନ ବସବ ବୋଲେ ତମକୁ କିଏ ଉଠ ଉଠ ବୋଲବା? ହଁ, ହଁ। କହେଲେ ହେ ଦୁନିଆ ମାନେ କହେବେ ନା ହୋ ଭାଇ। ହଁ। ଆରେ ଶ୍ଲୋକ ଅଛେ। ଧର୍ମ କ୍ଷେତ୍ରେ କୁରୁକ୍ଷେତ୍ରେ ସମବେତା ଯୁୟୁତ୍ସବଃ। ସବ। ମାମକାଃ ପାଣ୍ଡବାଶ୍ଚ ମତିଂ କୁର୍ବନ୍ତ ସଞ୍ଚୟଃ। ସଞ୍ଚୟ। ଆଜ୍ଞା, ଗୀତାରେ କୃଷ୍ଣ ଅର୍ଜୁନକେ ବୁଝେଇଥିଲେ ଆଜ୍ଞା। ହଁ, ହଁ। ସେ ତ ଧର୍ମ କ୍ଷେତ୍ର, ଯୁଦ୍ଧ କ୍ଷେତ୍ରକେ ଯିବୁ। ହଁ। ଆର୍ ଯଦି କାଲିଆ, ହଁ। ମୋ ଖଣ୍ଡା ଭୂତାଟା, ଭୂତାଟା। ଖଣ୍ଡା ଭୂତାଟା ବୋଇଲେ, ଆଜ୍ ଆମେ ଛାଡ଼ଲୁ ନ। ତମକୁ ତ ଭାଇ ନାକେ ଭାଙ୍ଗ ଦେଇକରି ଆଜ୍ ମାରିକରି ଉଡ଼ି ଦେବାର ଲୋକ ଆମେ। ନାଇଁ ବୋଲଛ? ହଁ। ଆରେ ବାବୁ, ଯତୁ ଜାନିକରି ଛଲ୍ଲା ଲଗା ହେବା। କାଁ ଦରକାର ଯେ ହରବର ହେବୁ? ହଁ। ଆର୍ ଗୁଟେ କଥା କହୁଥିଲେ ଭଞ୍ଜା। ହଁ। ଯେ ଭାଇ, ଇନୁ ପରେ ପହେଲାଦରୁ ମଙ୍ଗଳାଚରଣ ହେସି, ମଙ୍ଗଳାଚରଣ କର, ସେ ବାହାକ ଭାଇ କହୁଥିଲେ। ମଙ୍ଗଳାଚରଣ କେନ୍ତା ହେସି, ଲୋକମାନେ ବୁଝବେ। ପହେଲା ଶ୍ଲୋକ ମାଧ୍ୟମରେ କୁହାଯାଉଛେ ସଭା ବନ୍ଦନା, ମଣ୍ଡଳୀ ଶୁଦ୍ଧତା, ହଁ। ଏବଂ ଅନ୍ୟାନ୍ୟ। ମୋର୍ ଦଦାର ପୁଡ଼ିଆ ଖାଇ ଯିବାର ଦେଖ, ଏଛିନି ଏତେ ଭାଙ୍ଗ ରୁକବାର ଖାଇବା ପେଟେ, ପଲେ, ହଁ, ହେଲା, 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 ହେଲା। ଏ ପିଲେ, ଏ ପଦେ ହେଲେ ସତ କଥା କହୁନ। କହୁନ। ପଦେ ହେଲେ ସତ କଥା କହୁନ। କହୁନ। ଯଦି କେବେ କହୁଛ। ଆହା। ନୁହେଁ କିଛି ହେ, ଆରମ୍ଭ ନୁହେଁ ହେ। ଏ ଦାଦା, ଯଦି କେବେ କହୁଛ, ମୋ ଆଗେ ଧରା ପଡୁଛ, ହଏ ହୋ, ମୋ ଆଗେ ଧରା ପଡୁଛ। ମୋ ଆଗେ ଧରା ପଡୁଛ, ଓ, ମୋ ଆଗେ ଧରା ପଡୁଛ। କେନ୍ତା ଅଛେ? ଆଖିରେ ହାଣି ଦଉଛ, ବିଲକୁଲ କୁର୍ତ୍ତା କୁର୍ତ୍ତା ହେଇଯିବ। ଆପଣ ମାନେ ଖୁସି ତ? ହେଲା ଯେ, ହେଲା ଯେ, ହେଲା, ହେଲା, ହେଲା। ଆରେ। ଷ୍ଟାଇଲ ମାନେ ଅଛେ। ହଁ। ପହେଲା ଯତୁ ଜାନିକରି, ହଁ। କାମ ମାନେ ହେସି। ହଁ। ହଏ, ହଏ, ଆଜ୍ଞା ମାନେ, ଯାହାର ଜୀବନ ପୁଲେସ ଯିବା, ହଁ। 5 କୋଟି ଖର୍ଚ୍ଚ କରିକରି କାଁଥି ଲାଗି ଆଜ୍ଞା ପରମାଣୁ ବୋମା ଆନବ? ହଁ। ସେ ତ ଦେଖୁଛୁ ଗଙ୍ଗା ନଦୀ, ସୋନ ନଦୀ ବୋଇଲା, ଇନୁ ତ ଜାନବୁ ତୁଇ। କେନ ସଭା ବନ୍ଦନା କର, ମଣ୍ଡଳୀ ଶୁଦ୍ଧତା କର, ଏରେ ଗ୍ରାହକ, ବାହାକ ବତଉଛେ ଗ୍ରାହକକେ। ନାଇଁ, ନାଇଁ, ବାବୁ। ହଁ। ମୋର୍ ମାମୁଁ ଲାଗେ ଗାଁ ବାବୁ ଗାଁ। ଏ ବା, ନାଇଁ, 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 ହେଲା, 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 ହେଲା। ହଁ, ହଁ। ଆରେ ଚୁଡ଼ି ଦେଖୁଥିବ। ହଁ। ଗୋବିନ୍ଦା ଅମିତାଭ ବଚ୍ଚନର ଛୋଟେ ମିଆଁ ବଡ଼େ ମିଆଁ ଦେଖିଛୁ? ହଁ। ଛୋଟେ ମିଆଁ, ଛୋଟେ ମିଆଁ, ବଡ଼େ ମିଆଁ ତୁ ଭଲ ଲା। ହେଲା, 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 ହେଲା। ଗୁଟେ କାଦର ଖାନ ଆର୍ ଗୁଟେ ନାନା ପାଟକର। ହେ ପଦେ ହେଲେ ସତ କଥା କହୁନ। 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 କେନ୍ତା ଅଛେ? ହଁ। ମୁଁ ଆଗେ। ଯେ ଭାଇ, ତୁମେ ପିଲାମାନେ ନାଇଁ କାଁ, ଶ୍ଲୋକ କହେଲା ମାତ୍ରକେ ତୁମର ଗାହାକ, ହେ ତୁମର ଯେନ୍ ଆନିଛ ନାଇଁ କାଁ ଝାଞ୍ଜ, ଆଉ ସାଧୁ ଆନ ତ ପିଟ। ଆମର ଆଜ୍ଞା ମାନେ ଆଉ ବଢିଆ କରି ଶୁନବେ ତୁମର ଗୀତ ବାଦ୍ୟ। ହଁ, ହଁ। ଆଜ୍ଞା, ତୁନ୍ ଜାନିକରି ଭଞ୍ଜା ନୁନ୍ ଦେଲେ ଭଲ୍ ଲାଗ୍ସି। ତୁମେ ତ କଢ଼େଇଥି ତୁନ୍ ରାନ୍ଧୁଛ, ଆର୍ ଗଞ୍ଜେ ନୁନ୍ ଆନିକରି ଢାଲୁଛ। ଖାଲି ଯେତେବେଲେ ଦେଖୁ ଢା, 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 ଦଶଟା ଛାନ୍ ଆନିକରି। କାଣା କରୁଛ ରେ ପିଲେ ହେଟା? ସାର୍ ଆଠେ ଥାଲି ଆନି ଆଇଛନ୍। ଖପ୍, ଖାପ୍, ଖପ୍, ଖାପ୍, ଖପ୍, ଖାପ୍। ଲୋକମାନେ ତୁମର ଗାହକ ପଡଲା ବେଲେ କିଛି ତୁମର ଭିତରେ ଇହା ଖଡ଼ମଛୁଆ ଆନି ଆଇଛେ। ଖଡ଼, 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 ଖଡ଼। କାଣା କରୁଛ ବେଟା? ହଁ, ଯେନ୍ ବାଦ୍ୟ ବଜଉଛନ୍। ହେଲା, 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 ହେଲା। ଆସିଦେ। ପହେଲେ ବାବୁ, ହଁ। ଶ୍ଲୋକ କୁହାଯାଇଥିଲା। ହଁ। ବନ୍ଦେ ଶ୍ରୀ ଗୁରୁଦେବ ପାଦ ପଙ୍କଜ, ବନ୍ଦେ ସୁରବର ହାସ, ହାସ। ବନ୍ଦେ ପାତାଳେ ବାସୁକୀ, ସ୍ୱର୍ଗେ ବନ୍ଦେ ସତୀପତି। ମୈତ୍ୟେ ବନ୍ଦେ ଭକ୍ତ ବୃନ୍ଦ, ହେ ସଦା ନାମ ସଂକୀର୍ତ୍ତନ। ହଁ। ମଣ୍ଡଳୀ ମଧ୍ୟରେ ବନ୍ଦେ ଶ୍ରୀକୃଷ୍ଣ ଚୈତନ୍ୟ। ଚୈତନ୍ୟ। ସଭା ବନ୍ଦନା, ମଣ୍ଡଳୀ ଶୁଦ୍ଧତା ଏବଂ ଭକ୍ତଙ୍କର ସବୁ କିଛି। ହଁ। ଶ୍ଲୋକ ମାଧ୍ୟମଥି ମଙ୍ଗଳାଚରଣ ହେସି। ଶ୍ଲୋକ ମାଧ୍ୟମରେ ଯିବ, କୀର୍ତ୍ତନ ହେନ୍ତା ନାଇଁ ଯାଏ ଇଆଡ଼େ ସିଆଡ଼େ। ପୁଲି ଅଛେ, କଚେରୀ ଖେଲବା। ଅଛେ ମାମୁ। ବାବୁ। କଥାରେ ଅଛେ। ହଁ। ଆରେ ଅତି ଦର୍ପେ ହତଲଙ୍କା ଅତି ମାନଶ୍ଚ କୌରବାଃ। ହଁ, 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 ହଁ। ଅତି ଦର୍ପେ ହତଲଙ୍କା ଅତି ମାନଶ୍ଚ କୌରବାଃ। ହଁ, ହଁ। ଅତି ଦାନେ ବଳିବର୍ଦ୍ଦ ଶିର ସର୍ବତ୍ର ଗୃହୀତ। ହଁ, ହଁ। ଅତି ଦର୍ପେ ହତଲଙ୍କା। ହଁ। ରାବଣ ଅତି ହେବାର ଲାଗି ହଁ, ହଁ। ସ୍ୱର୍ଣ୍ଣମୟୀ ଲଙ୍କା ଧ୍ୱଂସ ହେଇଯାଇଥିଲା। ହଁ, ହଁ। ସୁବର୍ଣ୍ଣର ଲଙ୍କା। ସୁବର୍ଣ୍ଣର ଲଙ୍କା। ହଁ, ହଁ। ଅତି ଦର୍ପେ ହତଲଙ୍କା। ହଁ। ଅତି ମାନଶ୍ଚ କୌରବାଃ। ହଁ। ଅତି ହେବାର ଲାଗି କୌରବ ମାନେ ବିନାଶ ହେଇଯାଇଥିଲେ। ହେଇଥିଲେ। ଅତି ଦାନେ ବଳିବର୍ଦ୍ଦ ଶିର ସର୍ବତ୍ର ଗୃହୀତ। ହଁ, ହଁ। ଅତି ହେବାର ଲାଗି, ଅତି ଦାନ ଦେବାର ଲାଗି, ହଁ। ବଲି ରାଜାର ମୁଠ୍ ସବୁଦିନ ଲାଗି ବୋଲି ଚାଲି ଯାଇଥିଲା ରେ ବାବୁ। ହଁ, ହଁ। ଏନ୍ତା କଥା ପଦେ ପଦେ କହ ରେ ଭାଇ। ହଁ। ଯେ ଲୋକକୁ ଭଲ ଲାଗବା। ହଁ। ହଁ, ହଁ। ଆସୁ। ହେଥିଲାଗି କହିছে, ଆକାଶର ତରା ଗଣବୁ କେତେ? ଗଣବୁ କେତେ? ଆକାଶର ତରା ଗଣବୁ କେତେ? ଗଣବୁ କେତେ? ଆର୍ ଭଏରିଟାକେ ବୁଝାବୁ କେତେ? ବୁଝାବୁ କେତେ? କାଏ ତୋର ରାନୀ ଛକ ଗୋ, ବେଲେ ଘର ଦୁଆର ନୁହେଁ। ଏ ମାନେ। ଯେନ୍ତା କହୁଛେ ଶୁଣ ନ। ଗଙ୍ଗା ନଦୀ। ହଁ। ହେଲା ଯେ, ହଁ। ଆମର ସେ ଭାଇମାନେ, ହଁ। ଗୁଟେ ମାର ବନ୍ଦନାଟେ କରୁଥିଲେ। ସେ ମାକେ ଡାକବାର ଆଗରୁ, ହଁ। ଜାନଲେ ଯେ କି ମଞ୍ଜା ସଂକୀର୍ତ୍ତନ ଦ୍ୱାରା ନାଇଁ ହୁଏ। ହଁ। ମାର ଗୁଟେ ଶ୍ଲୋକ ମାନେ, ସ୍ତୁତି ଶ୍ଲୋକ ମାନେ ଆଏସି। ହଁ। ଆମର ସେ ଗାହକର ମୁହେଁ ହେବା। ହଁ। ଖାଲି ମା ଗୋ ମହାନଦୀର ଖଣି ଖଣି ହେବା। ହଁ। କଙ୍କାଳୀ କାଳ ରୂପା କମନୀୟ ସ୍ୱରୂପା କାମିନୀ କାମୂର୍ତ୍ତିକା। ଦଦା, ମାଗୋ ମହାନଦୀର ଖଣି ଖଣି। ହଁ, ହଁ। ହେ, ମା ସାତ ପ୍ରକାର ଅଛନ୍, ପିତା ତୁଲ୍ୟ କିଏ କିଏ କହେବେ? ବିଲକୁଲ କହେମା। ପହେଲା ଲାଗ ଲାଗୁଛ ଯେ ସୁଝି ପାରୁଛ କି ନିଜେ ଦେଖ। ହଁ। ପହେଲା ଲାଗ ଲଗାବୁ, ନାଇଁ ବୁଝଛୁ କାଲିଆ? ହଁ। କି ମାର ଗାନା ଗାଇବାର ଆଗରୁ, ହଁ। କଙ୍କାଳୀ କାଳ ରୂପା କମନୀୟ ସ୍ୱରୂପା କାମିନୀ କାଳ ମୂର୍ତ୍ତି। ହେ! ଘନ ଘନ ଘଟ ନାଖର୍ବ ହସ୍ତ ନୀଳତଳା ହಂ। ଗଂ ଗଂ ଗଜ ରୂପ ଗମନ ଗନ୍ଧାର ରାଗ ପ୍ରିୟ। ଗଂ ଗଂ ଗଜ ପାପ ମା ଦେବୀ ସବଲେଇ। ବେଶ। ବ୍ରହ୍ମ ବୈବର୍ତ୍ତ ପୁରାଣ ଖୁଲିବ। ହଁ। ମାଙ୍କର ଗୁଟେ ଶ୍ଲୋକ ଦେଖବ। ହଁ। ଆର୍ ମାର ଗୀତ ଗାଇଲେ ତାର ଗୁଟେ କିଛି ସ୍ତୁତି ଶ୍ଲୋକ ଦେଖବ। ହଁ। ହେଲା ଯାଇକରି। ହଁ। କେନ୍ତା ଅଛେ କାଲିଆ? ସମ୍ବଲପୁର ତୁଇ ଗୋ ମା, ମା ସମଲେଇ। କଟକରେ ତୁଇ ଗୋ ମା, ମା ବଞ୍ଚି ଅଛି ଏ ଜୀବନ। ଜୀବନ। ଋଣ ଶୁଝିବାକୁ ଶକତି କାହାର। କାହାର। ସେ ପରା ମା ଆମ ଜଗତରେ ସାର। ସାର। ଇଟା ହଉଥିଲା ମୋ କାଲିଆ। ଗୀତର ମୂଲଟା ଛାଡ଼ି ଦିଅ, ଆଉ ପଛଆଡ଼େ ଧର। ଇନୁ ଅଛେ, ମ୍ୟୁଜିକ କେନ୍ତା ଅଛେ? ଲା ଲା ଲା। ଏ ବାବୁ, ହଁ। ଗାୟକ ଭାଇ, ମୋର ବଡ଼ ଭାଇ, ସ୍ନେହର ଭାଇ, ଗେହ୍ଲା ଭାଇ। ହଁ। ଯେ ଭଲ୍ କଥାକେ ପାସରି ଦେଲୁ, ଯାହାର ଲାଗି ତୁଇ। ତୁଇ। ସେନୁ ଧନ କମାଲୁ, ବଏଲୁ ମୁଇଁ ମୁଇଁ। ମୁଇଁ। 10 ମାସ ତକର ଯେନ୍ ବୟସ ତୋତେ ଯୌବନ ଦେଇ ଗଲା। ଗଲା। ରାତି ଶୁଇଲା ମା ସୁଖେ ତୋତେ ଶୁଆଲା। ଶୁଆଲା। ସେ ମା ବୁଆର ସେବା କଲେ ମନୁଷ ଜନ୍ମ ତରବୁ। ତରବୁ। ତାକର କଥା ଯଦି ନାଇଁ ମାନବେ, ଭଟା ତ କିନ୍ଦ୍ରି କିନ୍ଦ୍ରି ବି ଖେଲି ମରବୁ। ମରବୁ। ଏ ବାବୁ, ଗୀତକୁ ଗତ, ଖେତକୁ ଖତ, ବାଦ୍ୟକୁ ଘାତ ବୋଲଛେ। କେନ୍ତା ଅଛେ? ମାଗୋ ମହାନଦୀ। ମହାନଦୀର ପାଣି ପଡ଼ି, ତୋଲେ ନାମେ ପାଉଛୁ ଗୋ ପୁରା। ତୋର ତ ନାନା ରୂପେ ନାନା ଦାମେ, ଉଡ଼ୁଛି ଗୋ କୀରତିର ଧ୍ୱଜା। ଆର୍ ସେ ଦୁଃଖୀ ପୁଅ କାଁ ବୋଲି। ହଁ। ହଁ, ହଁ। କାଣା? ମାର ମମତା କରେ କଣ୍ଟାକୁ ବି ଫୁଲ। ଫୁଲ। ମାର ମମତା କରେ କଣ୍ଟାକୁ ବି ଫୁଲ। ଫୁଲ। ଶୁଝି ହୁଏ ନାହିଁ ତାର ଫସଲର ମୂଲ। ମୂଲ। ମାର ଋଣଟା କେବେ ଶୁଝି ନା ପାରୁ। ହଁ, ହଁ। ନିଜର ଚମଡ଼ାକେ ଯଦି ଚପଲ ସାରେ ବନାମ, ହଁ, ଆର୍ ମାକେ ପିନ୍ଧାମ, ହଁ, ତଥାପି ମାର ଋଣଟା ଶୁଝି ନା ପାରୁ। ହଁ। ଏବେ କିଏ ଶୁଝିଥିଲା? କିଏ? ଏନ୍ତା ଥିଲା ଜଣେ, କହେମି ଯିବ। ର, ର, କହେବ ର। ହଁ। ତୁଇ ତ କାଲି କରାଲି ମା। ତୁଇ ତ କାଲି କରାଲି ମାଉଲି। ଏ କଣ୍ଟା ପାଖର ଯାଉଛେ ଚଲି। ମା। ସାରା ଜଗତେ। ସାରା ଜଗତେ ପାଉଛୁ ପୂଜା ମା, ବାଜୁଛେ ଗୋ ଢୋଲ ମୋରି ବଜା। ସାରା ଜଗତେ ପାଉଛୁ ପୂଜା ମା, ବାଜୁଛେ ଗୋ ଢୋଲ ମୋରି ବଜା। ମାକେ ମାନି ଜାନଲା ଯାଇକିରି, ହଁ, ମାକେ ଡାକି ଜାନଲା ଯାଇକିରି, ହଁ, ଭକ୍ତି ଥିବାର କଥା, ହଁ, ହଁ, ନୀତି ଥିବାର କଥା ଏବଂ ଶକ୍ତି ମଧ୍ୟ ଥିବାର କଥା। ହଁ। ନାହେଲେ ଦାଦା ମାକେ ଡାକୁଥିବୁ, ପହେରା ତୁଇ ଯେତେବେଲେ ଜୁହାର କରୁଥିବୁ, ଗୋଡ଼ ଦେଇଦେବା ମା ଯେ ସବୁବେଲେ ଲାଗି ଏନ୍ତା ତଲେ ଥିବୁ। କାଏଁ ନଦେଇ ବୋଲୁଥିଲେ କାଲିଆ? କେନ୍ ପୁରାଣରେ ପଢିଛ ଦାଦା? ତମକୁ କହିଥିଲି, ଯେତେବେଲେ ଗଣେଶଙ୍କୁ ମାତା ପାର୍ବତୀ ଆବିର୍ଭାବ କଲେ, ହଁ, ହଁ। ସେଟା ହଉଛେ କେନ୍ ନଦୀରେ ପ୍ରଥମେ ଶ୍ରୀ ମା ପାର୍ବତୀ ସ୍ନାନ କରିଥିଲେ? ହଁ। ପଛରେ ଆଇଛେ କାଣା, କରୁଛ ତୁମେ କାଣା? ହଁ। ହଁ। କାଁ ନଦୀ ବୋଲୁଥିଲ? ହଁ। ଶିବ ପୁରାଣ ଦେଖ ଭାଇ, ତୃତୀୟ ଖଣ୍ଡ ଲେଖା ହେଇଛେ ଶୋଣ ନଦୀ। ଶୋଣ ନଦୀ। କେନ୍ ବହି ଅଛେ ତୁମରଟା ଆଜ୍ଞା ମାନକୁ ଦେଖ, ବହି ପ୍ରମାଣ କହ। ପହେଲା ଜଣେ କହି ଦଉଛେ ଗଙ୍ଗା ନଦୀ, ଆର୍ ଜଣେ କହୁଛେ ଗୁଟେ ଆଉ ଗୁଟେ କାଁ ନଦୀ। ପୁରାଣ ପଢ, ପାଠ ପଢ, ଆଗେ ବଢ। ପାଠୁଆ ନାରୀ ଆ ଦେଶର ଶ୍ରୀ ବୋଇଲା। ବେଶ। ଆର୍ ତୁମର ଏଇଟା ତ ପଟ ପଟ ପୁହୁରି। ହଁ। ଏଇଟା କୀର୍ତ୍ତନିଆ। ପହେଲେ ଖାଲି ଦାଁତକେ ଦେଖେଇ ଦେଲେ ହେବା। ହଁ। କେବେ କାଠି କରବା ନା, କହା ଦାଁତକେ ଦେଖେଇ ଦେଲେ। ହେଲା ଯେ, ହେଲା ଯେ। ହଁ। ଯେ ଯେନ୍ ଗୀତ ଗାଉଥିଲ ମାର ବି, ମୁନୁ ଲାଷ୍ଟ ତକ୍ କେନ୍ଟା ହଉଛେ, କେନ୍ଟା ନାଇଁ ହଉଛେ, ନିଜେ ଜାନି ପାରୁଛ କି? ହଁ। ମୂଲଟା ଛାଡ଼ି ଦଉଛ, ଲାସେ ଅନ୍ତରା ବି ନାଇଁ ହେବା। ସମୟ କାଳ ପାତ୍ରକେ ଦେଖିକରି କୀର୍ତ୍ତନ କରାଯାଏସି ଦାଦା। ଆଚ୍ଛା। ତମରନୁ କିଛି ଶିକ୍ଷା କରମୁ ବୋଲୁଥିଲୁ, ଆଜ୍ କାଣା ଶିଖମୁ ଯେ ତ ଆଜ୍ କି ଯାଇଛେ, ଆମର ତ ଯେତେ ହେଲେ ବି 10 ବର୍ଷ କୀର୍ତ୍ତନିଆ ଆଗଲୋ, କେବେ ସାମ ବଡ଼େ ନାଇଁ କି ବାରି ଫିରେ ନାଇଁ। ନବୀନ। ବି ହେନ୍ତା ଲୋକ୍ ବୁଝି ପାରୁଥିବେ, ନହେଲେ ଛାଞ୍ଚ କୁଟ ଖାଲି ତୁମେ ବୁଝୁଛନ୍ତି। କେନ୍ତା ଜିତିଲେ? କେନ୍ତା? ଚନ୍ଦରପୁରେ ମାଗୋ ତୁଇ, ତୁଇ, ମା ଚନ୍ଦ୍ରାସିନୀ, ସମ୍ବଲପୁରେ ପୂଜା ପାଉ ମା ସମଲେଇ। ମା, ମା, ଆର୍ ପଦେ ଅଛେ। ହଁ। ଗୀତ ମାନେ ଗାଉଥିମା, କଥା ମାନେ ବି କହୁଥିମା। ତୁଇ ମତେ ବକ୍ତମିଆ କାହାକୁ ଭାଲୁ ହେବା? ଟିଟିଲାଗଡ଼େ ମା ତୁଇ। ପହେଲେ ଲାଗ ଲଗା ଯାଇଛେ। ହଁ। ଦାଦା, ଲାଗ ପହେଲେ ସୁଝାବାର୍ ଚେଷ୍ଟା କର ଭାଇ, ମୋର ବଡ଼ ଭାଇ। ଯେନ୍ କଦେଲ ଗଛ ଲାଗିଛେ, କାଁ କରି ଗଣେଶ ତ ଅଗ୍ର ପୂଜିତା, ତାଙ୍କର ସାମ୍ନାଥି କଦେଲ ଗଛକେ ଥୁଆ ଗଲା। କାରଣ କାଣା? ହଁ। ଏବଂ ତାର ମାତା ପିତା କିଏ ବୋଲିଥିଲେ? କିଏ? ହଉଛେ। ହଉଛେ। କିଛି କିଛି ଲେ। ହଁ। ଆର୍ କହିଥିଲେ, ମା ସାତ ପ୍ରକାର। ସାତ ପ୍ରକାର। ହେନ୍ତା ପିତା ତୁଲ୍ୟ କେ କିଏ? କିଏ, କିଏ? ପିତା ବି ସାତଟା ଅଛନ୍ କହିନେମା। ହଁ। କିନ୍ତୁ କଥା ମାନେ ଥାପକେ ଥାପ ଆଉଥିବା। ଆସୁ। ମାଗୋ ମହାନଦୀ। ସମଲେଇ ନାମେ। ମାଗୋ ମହାନଦୀ ତରି ତରି, ତୋରେ ନାମେ ପାଉଛୁ ଗୋ ପୂଜା। ନାନା ରୂପେ ନାନା ଦାମେ, ଉଡୁଛେ ଗୋ କୀରତି ଧ୍ୱଜା। କାଲି କରାଲି ମା। ଏ ତ କାଲି କରାଲି ମାଉଲି। ଏ କଣ୍ଟା ପଥର ଯାଉଛେ ଜଲି। ସାରା ଜଗତେ ପାଉଛୁ। ସାରା ଜଗତେ ପାଉଛୁ ପୂଜା ମା, ବାଜୁଛେ ଗୋ ଢୋଲ ମୋରି ବଜା। ଆଇଦା ବାବୁ, ପତରା କାଁ ବୋଲୁଥିବା? କାଁ ବୋଲବା? ପତରା, ପତରା ଆସି ଦେ। ଆସବା, ଆସବା। ହଁ। ଆଗକେ ବଢ଼ ନେ, ରେଗଡ଼ୋ ମଗା ଷ୍ଟାଇଲ ସେ। ହଁ। ସାରା ଜଗତ। ସାରା ଜଗତେ ପାଉଛୁ ପୂଜା ମା, ତୁତି ଜନେ ଦେଖୁଛୁ ସଜା। ସାରା ଜଗତେ ପାଉଛୁ ପୂଜା ମା, ତୁତି ଜନେ ଦେଖୁଛୁ ସଜା। ସାରା ଜଗତେ ପାଉଛୁ ପୂଜା ମା, ତୁତି ଜନେ ଦେଖୁଛୁ ସଜା। ସାରା ଜଗତେ ପାଉଛୁ ପୂଜା ମା, ତୁତି ଜନେ ଦେଖୁଛୁ ସଜା। ସାରା ଜଗତେ ପାଉଛୁ ପୂଜା ମା, ତୁତି ଜନେ ଦେଖୁଛୁ ସଜା। ସାରା ଜଗତେ ପାଉଛୁ ପୂଜା ମା, ବାଜୁଛେ ଗୋ ଢୋଲ ମୋରି ବଜା। ସାରା ଜଗତେ ପାଉଛୁ ପୂଜା ମା, ବାଜୁଛେ ଗୋ ଢୋଲ ମୋରି ବଜା। ସାରା ଜଗତେ ପାଉଛୁ ପୂଜା ମା, ତୁତି ଜନେ ଦେଖୁଛୁ ସଜା। ସାରା ଜଗତେ ପାଉଛୁ ପୂଜା ମା, ଖୁସି ଜନେ ଦେସୁ ତୁଇ ସଜା। ସାରା ଜଗତେ ପାଉଛୁ ପୂଜା ମା, ଖୁସି ଜନେ ଦେସୁ ତୁଇ ସଜା। ସାରା ଜଗତେ ପାଉଛୁ ପୂଜା ମା, ଏ ବାବା, ପୁତ୍ରା ରେ। ପାଲିଆ କେ ପାଲିଆ। ଏ ବାବୁ ବସ। ପାଲିଆ କେ ପାଲିଆ। ଗାହକ କେ ଗାହକ, ବାହକ କେ ବାହକ। ଏ ଭାଇ ମାନେ, ତୁମର ପିରିୟଡ଼ ହେଲେ ତୁମେ ବି ଘାଏ ଘାଏ କହେବ। କାହିଁ ଏଟା ରଙ୍ଗମଞ୍ଚ ଆଏ। ଅଭିନୟ କରବାର ସମୟରେ କିଛି ବି ହେବା, ହେନ୍ତା କିଛି ନୁହେଁ। ହେଲା ଯେ, ହେଲା ଯେ। ଏ ଡର ଡର ଲାଗୁଛେ କା? ଡର ଲାଗୁଛେ କା? ଡର ଡର ଲାଗୁଛେ କା? ଡର ଡର ଲାଗୁଛେ କା? କରୁଛ। ଇଟା ଅଭିନୟ ଆରେ ଭାଇ, ସେ ଟେନସନ ନୁହେଁ। ଇଟା ଅଭିନୟ ଆଏ। ଅଭିନୟ କଥା ପଦେ ପଦେ କହୁଥିବ, ଆଜ୍ଞା ମାନଙ୍କୁ ଭଲ ଲାଗୁଥିବାର କଥା। ହଁ। ହେନ୍ତା ବି କଥାରେ ଅଛେ। ହଁ। ଆରେ ଗାଁକୁ ସୁନ୍ଦର ଟିକି ମନ୍ଦିରଟି, ଅଜା କୁଲେ ଖେଲୁଥିଲେ ନାତି। ନାତି। ଗାଁକୁ ସୁନ୍ଦର ଟିକି ମନ୍ଦିରଟି, ଅଜା କୁଲେ ଖେଲୁଥିଲେ ନାତି। ନାତି। ସ୍ତ୍ରୀକୁ ସୁନ୍ଦର ଶଙ୍ଖାଏ ସିନ୍ଦୁର, ଫୁଲଟିଏ ପରଜାପତି। ପତି। ଅଜାର କୁଲେ ଯଦି ନାତି ଖେଲୁଥିବା, ହଁ, ହଁ, ହଁ। କେନ୍ତା ମଜା ଲାଗୁଥିବା ଅଜାକେ। ହଁ, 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 ହଁ। ହଁ। ହେନ୍ତା ବି ଆମର ଭାଇ ଗୁଟେ କଥା କହୁଥିଲେ, ମା ସାତ ପ୍ରକାର ଅଛନ୍। ହଁ। ହେଁ? ହେନ୍ତା ପିତା ବି ସାତ ପ୍ରକାର ଅଛନ୍। ଅଛନ୍। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମଃ। ନମଃ। ହେଁ? ନା ମାନେ ବି ବୁଝାମା, ଆହା। ଗୀତ ମାନେ ବି ଗାଉଥିମା। ହଁ। କିନ୍ତୁ ଦାଦା, ଆମର ରିଙ୍କୁ ଭାଇକେ ଗୁଟେ ଅନୁରୋଧ ଦେମା, ଆମର ସାନ ଭାଇକେ। ହଁ। ଗୁଟେ ପ୍ରଶ୍ନଟେ ଛାଡ଼ମା। ହଁ, ହଁ, ହଁ। ଦେଖବେ ଆଜ୍ଞା। ହଁ। ସର୍, ସର୍। ହଁ। କଲା ସର୍ ଅଛେ। ହଁ। ପୁରାଣ ଶାସ୍ତ୍ରରେ ଯିବା। ହଁ। କଲା ସର୍ ଅଛେ। ଅଛେ। ଲାଲ ସର୍ ଅଛେ। ଅଛେ। ଧୋବ୍ ସର୍ ଅଛେ। ଅଛେ। ତିନ୍ ପ୍ରକାର ସର୍ ଗଲେ। ହଁ। ତିନ୍ ପ୍ରକାର ସର୍ ଗଲେ। ଗଲେ। ଆଉ ଗୁଟେ କେନ୍ ସର୍ ଅଛେ? ହଁ। ପୁରାଣ ମତରେ ଆନବ ଭାଇ। ହଁ। ଲାଲ ସର୍ ଗଲା। ହଁ। ଧୋବ୍ ସର୍ ଗଲା। ଗଲା। ମୁଇଁ ଗାଈ ମାନଙ୍କର କଥା ନାଇଁ କହବାର୍, ଗାଈ ମାନଙ୍କର କଥା ନାଇଁ କହବାର୍, ଷଣ୍ଢ ମାନଙ୍କରଟା କହୁଛେଁ। ହଁ। ଲାଲ ଷଣ୍ଢ ଗଲା, ଧୋବ୍ ଷଣ୍ଢ ଗଲା। ହଁ। କଲା ଷଣ୍ଢ ଗଲା। ଗଲା। ତିନ୍ ପ୍ରକାର ଷଣ୍ଢ ଗଲେ। ଗଲେ। ଆଉ ଗୁଟେ କେନ୍ ଷଣ୍ଢ ରହେଲା? ହଁ। ଇଟା ଉଠଲା ମୋର୍ ଭାଇ, ଟିକେ ବୁଝେଇକିରି କହ। ପୁରାଣ ମତରେ। ହଁ। ଆର୍ ଖାଲି ପୁଡ଼ିଆ ଭାଙ୍ଗ ଖେପଲେ ଦେଲେ ହେବା? ହଁ। ଆଉ ଗଙ୍ଗା ନଦୀ ବୋଲି ଦଉଥିବ। ହଁ। ନାଇଁ ବୁଝଛ? ତୁମାର କଣ ଚିନ୍ତା ବି ହଉନି। ହଁ। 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 ଆସ। ଆସବା ବାଦ୍ୟ। ଆସ। ଗୁଟେ ଗୁରୁ ବନ୍ଦନା ବାଦ୍ୟଟେ ଦେମ। ହଁ। ଆସବା, ଗୁରୁଙ୍କୁ ଲାଗିଥିବା ଗୁଟେ ବାଦ୍ୟଟେ ଛାଡ଼ମ। ହଁ, ହଁ। ବନ୍ଦେ ବନ୍ଦେ ଶ୍ରୀ ଗୁରୁ ଗୋବିନ୍ଦେ। ଗୋବିନ୍ଦେ। ବନ୍ଦିତ ଗୁରୁ ଚରଣାରବିନ୍ଦେ। ବିନ୍ଦେ। କରୁଣା ଲେଶ ଦୋଷ ବିନାଶେ। ବିନାଶେ। ଶ୍ରୁତ କୁର୍ବନ୍ତି ବାଦ୍ୟ ପ୍ରମାଦେ। ବାଦ୍ୟ ପ୍ରମାଦେ। ତୋର ଗଣ ଗୋବିନ୍ଦ ଗୋବିନ୍ଦ ବୋଲରେ ମୃଦଙ୍ଗ। ମୃଦଙ୍ଗ। ବୋଲରେ ମୃଦଙ୍ଗ। ମୃଦଙ୍ଗ। ଗୁରୁ ବନ୍ଦନା ଛାଡ଼ମା ଶ୍ରୀ ବାଦ୍ୟ। ହଁ। ଟିକେ ଦେଖ। ହଁ, ବୁଝେ ତାଲେ। ହାତ ଚେତିଥା, ଚେତିଥା, ଚେତିଥା ବୋଲଛି। ମୋର୍ ରିଙ୍କୁ ଭାଇ ବି ଭଲ୍ ବଜଉଛେ ବୋ। ଯେ କାଁ କରବୁ, ଇଟାକେ ଯଦି ପ୍ରେସର କୁକରରେ ପକେଇ ଦେବେ, ମାତ୍ର ଗୁଟେ ସିଟି ହେବା। ହଁ। ବୁଝଲୁ? ହଁ। ହାତ ସବୁ ବିଲକୁଲ ସେ ଚଟୁ ଲେଖାନ ହଉଛେ ବୋଲେ ତାର ହାତ ଚଟୁ। ଦିଶୁଛ ଢୋଡୋ ଢାଡୋ ଆର୍ କରୁଛ କୋଡୋ କାଡୋ। ହଁ। ମାର୍ ରେ ଭୁତରେଇ କିରି ସଡୋ ସାଡୋ। ଆରେ ହେଲା ରେ, ହେଲା ରେ, ଆଜ୍ ମାଇଲେ ନୂଆ ଜଣା ପଡଲା। ହଁ। ବନ୍ଦିତ ଗୁରୁ ଚରଣାରବିନ୍ଦେ, ଚରଣାରବିନ୍ଦେ। ଚରଣାରବିନ୍ଦେ, ଚରଣାରବିନ୍ଦେ, ଚରଣାରବିନ୍ଦେ। କରୁଣା ଲେଶ ଦୋଷ ବିନାଶେ। ଚଟନି କାଁ ବୋଲଛେ? କାଁ ବୋଲଛେ? ଚଟନି ଦେଖ ଦେମି କେନ୍ତା ବୋଲୁଥିବା ଯେ। ହଁ। ଇ ତାକୁ ଚକୋଲେଟ ଜରିଟା ଦେମି, ଚକୋଲେଟ ନାଇଁ ଦିଏ। ଆଚ୍ଛା, ଆଚ୍ଛା, ଆଚ୍ଛା। ଏ ଜରି ଖାଇକିରି ସିରକିଟି ହେଇଯିବ। ହେଲା ଯେ, ହେଲା ଯେ, ହେଲା ଯେ। ଏ ପିଲା, ହଁ, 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 ହଁ। ଚଟନି କାଁ ବୋଲଛେ? କାଁ ବୋଲଛେ? ତିକଡ଼ି ଦି ନାକଡ଼ି ତାକଡ଼ି ତାକଡ଼ି। ହଁ, ତାକଡ଼ି ତାକଡ଼ି। ତିକଡ଼ି ଦି ନାକଡ଼ି ତାକଡ଼ି ତାକଡ଼ି, କାନ ଧରିକିରି ଉଠ ବସ। ଉଠ ବସ। ତିକଡ଼ି ଦି ନାକଡ଼ି ତାକଡ଼ି ତାକଡ଼ି, କାନ ଧରିକିରି ଉଠ ବସ। ଉଠ ବସ। ଉଠ ବସ। କନା କକା ବନ୍ଦ କର। ବନ୍ଦ କର। କନା କକା ବନ୍ଦ କର। ବନ୍ଦ କର। ଲଲିପପ୍ ତିନ୍ ତିନ୍ଟା, ତିନ୍ ତିନ୍ଟା, ତିନ୍ ତିନ୍ଟା। ଲଲିପପ୍ ତିନ୍ ତିନ୍ଟା, ତିନ୍ ତିନ୍ଟା। ହେ, ମୋର୍ ଦଦାକେ ଗୁଟେ ଦେଇଦେବୁ, ନାହେଲେ ତୋର୍ ପେଟ୍ ଚିଆଁବା। ଜାନବୁ। ହେଲା ଯେ, ହେଲା ଯେ, ଦିଅ, ଦିଅ, ଦିଅ। ଏ ପର୍ଯ୍ୟନ୍ତ ତତେ ମୁଁ କିଛି କହିନି ରେ। ହଁ। ଯଦି କହିବାକୁ ଯିବି ତତେ ବହୁତ ବାଧିବ ଲୋ ଝୁମକା ନାନୀ, ଉମ୍ମା। ହେଲା ଯେ। ହଁ, ହଁ। ବୁଝ। ତିନାକଡ଼ି ତାକଡ଼ି ତାକଡ଼ି ବୋଲବ। ହଁ, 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 ହଁ। କାନ ଧରିକିରି ଉଠ ବସ। ହଁ, ହଁ। ଉଠ ବସ। ଉଠ ବସ, ଉଠ ବସ। ସେ ଯଦି ଫେର୍ ଉତ୍ତର ଦେବ, କାନ ଧରିକିରି ପହେଲା ହେଆଡ଼େ ଯାଇକିରି ଉଠ ବସ ହେବ। ହଁ। ଯେନ୍ତା କହୁଥିଲ ଗଙ୍ଗା ନଦୀ ଆଉ ଗୁଟେ କାଁ ନଦୀ କହୁଥିଲ, ସୋଣ ନଦୀ ଅଛେ। କିନ୍ତୁ ଭାଇ ଚେଷ୍ଟା କର, କଦଳୀ ଲାଗିଛେ, କଦଳୀର ପିତା ମାତା କିଏ ଯେ ଗଣେଶଙ୍କର ସାମ୍ନା ଥି ସେ ରହି ପାରଲା। କନା କକା। ହଁ। ବନ୍ଦ କର। କନା କକା। ବନ୍ଦ କର। ବାহ। ବନ୍ଦ କର। ବନ୍ଦ କର। ବନ୍ଦ କର। ଲଲିପପ୍। ତିନ୍ ତିନ୍ଟା। ତିନ୍ ତିନ୍ଟା, ତିନ୍ ତିନ୍ଟା। ହଁ। ଏନ୍ତା ଯାଇଦେ ପୁରା। ହଁ। ତିନ୍ ତିନ୍ଟା, ତିନ୍ ତିନ୍ଟା, ତିନ୍ ତିନ୍ଟା, ତିନ୍ ତିନ୍, ଓ ତିନ୍ ତିନ୍ଟା, ତିନ୍ ତିନ୍ଟା, ତିନ୍ ତିନ୍ଟା। ଲଲିପପ୍। ତିନ୍ ତିନ୍ଟା, ତିନ୍ ତିନ୍ଟା, ତିନ୍ ତିନ୍ଟା। ଲଲିପପ୍। ତିନ୍ ତିନ୍ଟା, ତିନ୍ ତିନ୍ଟା, ତିନ୍ ତିନ୍ଟା। ଲଲିପପ୍। ତିନ୍ ତିନ୍ଟା।